ພາມາ ພີ່ນ້ອງເອີຍເນາະ. ກາບທັກທາຍສະບາຍດີ ສະບາຍດີ ສະຫວັດດີ ພໍ່ແມ່ພີ່ນ້ອງກັນເບິດທຸກຄົນ ພີ່ນ້ອງເອີຍເນາະ. ມື້ນີ້ກໍຫາຍໜ້າຫາຍຕາໄປຫຼາຍມື້ຫຼາຍວັນພໍສົມຄວນ ພີ່ນ້ອງເອີຍ. ຫຼັງຈາກທີ່ເລີກງານມາ ພີ່ນ້ອງເອີຍເນາະ ກະຊິມາກິນເຂົ້າ ພີ່ນ້ອງເອີຍ. ມີອາຫານຫຍັງ ພີ່ນ້ອງເອີຍ ມື້ນີ້ກິນເນາະ. ວັນນີ້ກະເຮັດເມນູ ພີ່ນ້ອງເອີຍ ນີ້ພີ່ນ້ອງ ນີ້ຄືແໜມ ພີ່ນ້ອງເອີຍເນາະ. ອັນນີ້ຈະເປັນແໜມ ແລ້ວກະແຈ່ວໄຂ່ ພີ່ນ້ອງ ປົນໄຂ່ຫັ້ນແຫຼະ ພີ່ນ້ອງ. ໃຜແດ່ເຄີຍກິນ ພີ່ນ້ອງເອີຍເນາະ. ນີ້ ໜ້າຕາກະຊິມີປະມານນີ້ແຫຼະ ພີ່ນ້ອງເອີຍເນາະ. ຫຼັງຈາກເລີກວຽກເລີກງານ ພີ່ນ້ອງ ວັນນີ້ກະມາ ນີ້ພີ່ນ້ອງ ນີ້ກະຈະເປັນໝາກແຕງ ແລ້ວກະຜັກກະຫຼ່ຳ ພີ່ນ້ອງ ຜັກແກ້ມເນາະ. ແລ້ວກະຫຼັກໆ ເຂົ້າໜຽວ ພີ່ນ້ອງເອີຍ. ຫິວເຂົ້າ ພີ່ນ້ອງ ຫຼັງຈາກເລີກວຽກເລີກງານມາ ພີ່ນ້ອງ. ມາໆ ພີ່ນ້ອງ ມາ ໂອ້ ລາຍໃຫຍ່ແຮງເນາະ. ກິນເຂົ້ານຳກັນເດີ ພີ່ນ້ອງ ປ້າລຸງເບິດສູ່ຄູ່ສູ່ຄົນ ພີ່ນ້ອງເອີຍ. ນີ້ແຫຼະ ພີ່ນ້ອງເອີຍ ການໃຊ້ຊີວິດຢູ່ໃນເມືອງກຸງ ພີ່ນ້ອງເນາະ. ກິນໄປກ່ອນ ມີຫຍັງກໍກິນໄປກ່ອນ ພີ່ນ້ອງ. ມາເດີ ພີ່ນ້ອງ ປ້າລຸງ ກິນເຂົ້ານຳກັນ. ມື້ນີ້ກໍຫາຍໜ້າຫາຍຕາໄປ ພີ່ນ້ອງ ບໍ່ໄດ້ລົງຄລິບເນາະ. ແຊບເດີພີ່ນ້ອງ ປົນໄຂ່ເນາະ. ຜູ້ໃດນີ້ເຄີຍກິນ ປົນໄຂ່ພີ່ນ້ອງ. ເອົາແບບເຂົ້າຕວຍແບບນີ້ເລີຍພີ່ນ້ອງ. ອັນນີ້ກໍງ່າຍ. ແຊບເນາະ. ກິນເຂົ້າຕອນດຶກໆ ພີ່ນ້ອງ ແຊບ. ປັ້ນເຂົ້າໜຽວໃສ່ໂລດ. ເອົານະ ມາເດີພີ່ນ້ອງເດີ ຜູ້ໃດຫິວເຂົ້າຕອນດຶກໆ ກໍຂໍໂທດຂໍອະໄພພີ່ນ້ອງ. ຜັກແກ້ມ ແຕງ. ແຈ່ວປົນໄຂ່ສອງໜ່ວຍພີ່ນ້ອງ. ໃຫ້. ບໍ່ມີໝາກເຜັດດິບພີ່ນ້ອງ ມີແຕ່ໝາກເຜັດຫ້າວ ບໍ່ໄດ້ຊື້ເຜັດດິບມາເນາະ ກິນກັບແໜງແຊບພີ່ນ້ອງ. ມື້ນັ້ນມັກທີ່ສຸດເລີຍແຫຼະ ໝາກກັດ ແຕ່ວ່າບໍ່ໄດ້ຊື້ພີ່ນ້ອງ ບໍ່ໄດ້ຊື້ມາ. ແຊບອີ່ຫຼີພີ່ນ້ອງ. ຊື້ແໜມສອງອັນພີ່ນ້ອງ ອັນລະ 15 ບາດ. ສອງອັນລະ 30 ບາດພີ່ນ້ອງ. ແຊບ. ໃຜແດ່ເຄີຍກິນພີ່ນ້ອງເອີຍເນາະ ອາຫານແບບນີ້. ຜູ້ໃດເຄີຍກິນກໍຄອມເມັນບອກແດ່ເດີພີ່ນ້ອງ. ປຸ້ນໄຂ່ ເຄີຍກິນຕັ້ງແຕ່ນ້ອຍພີ່ນ້ອງ ຕັ້ງແຕ່ຍັງນ້ອຍໆ ພໍ່ແມ່ຊວນກິນແບບນີ້ພີ່ນ້ອງເນາະ. ເວລາເຮົາມີໄຂ່ພີ່ນ້ອງເນາະ ຄອບຄົວແບບຫຼາຍຄົນມື້ນີ້ນະພີ່ນ້ອງເນາະ ກໍຄືຄອບຄົວຫຼາຍຄົນ ແຕ່ມັນໜ້ອຍ ແລ້ວມັນບໍ່ພໍກິນພີ່ນ້ອງ ກໍເລີຍໃຊ້ສູດແບບນີ້ເນາະ. ຕັ້ງແຕ່ບ່າວເນືອນຍັງນ້ອຍພີ່ນ້ອງ ບ່າວເນືອນຈຳໄດ້ ຕັ້ງແຕ່ອາຍຸປະມານ 8-9 ປີພີ່ນ້ອງ ປະມານນີ້ແຫຼະເນາະ. ແຕ່ຕັ້ງແຕ່ 8-9 ປີ ກໍພໍ່ແມ່ເຮັດຊວນກິນແບບນີ້ພີ່ນ້ອງ ກໍແຊບເນາະ ເພາະວ່າມັນມີຫຼາຍຄົນພີ່ນ້ອງ ຢ້ານມັນບໍ່ອີ່ມ. ອີກຢ່າງໄຂ່ມັນໜ້ອຍ ຄືຢູ່ບ້ານເຮົາກະເງິນຄຳກອງແກ້ວກະ ບໍ່ຄ່ອຍຫຼາຍຫັ້ນນະພີ່ນ້ອງ ໄດ້ປະມານ 4-5 ພັນມາກະ ແຕ່ກີ້ເນາະ ໄຂ່ມັນກະໜ່ວຍລະ 1000 ກີບເນາະ 1000 ກີບພີ່ນ້ອງ ກະຊື້ມາ ຢ້ານບໍ່ອີ່ມ ຕົ້ມກັບປົ່ນເນາະພີ່ນ້ອງເອີຍເນາະ ຄອບຄົວຫຼາຍຄົນພີ່ນ້ອງ ກະກິນໄປຕາມມີຕາມເກີດຫັ້ນແຫຼະເນາະພີ່ນ້ອງ ສ່ຳຕາມບ້ານນອກບ້ານນາຂອງມະນຸດຫັ້ນແຫຼະເນາະ ຕາມພາສາບ້ານນອກບ້ານນາເຮົາຫັ້ນແຫຼະ ກິນຕາມມີຕາມເກີດພີ່ນ້ອງເອີຍເນາະ ຕັ້ງແຕ່ກີ້ພີ່ນ້ອງເອີຍ. ມາເນີກະເລີຍຄິດຢາກພີ່ນ້ອງ ກະເລີຍເຮັດກິນເອງມື້ນີ້ພີ່ນ້ອງ ກະອາຫານສັນຫຼັກພີ່ນ້ອງວ່າຊັ້ນຊະ ທີ່ພໍ່ແມ່ເຄີຍເຮັດສູ່ກິນຕັ້ງແຕ່ນ້ອຍ ຈຳໄດ້ ກະເລີຍແບບເຮັດລອງກິນອີກ ເຮັດກິນລອງເບິ່ງສັກຄັ້ງໜຶ່ງພີ່ນ້ອງ ແຊບພີ່ນ້ອງ. ຜູ້ໃດເຄີຍກິນນີ້ກະຄອມເມັນບອກແດ່ເດີພີ່ນ້ອງເດີ. ຄອບຄົວຫຼາຍຄົນພີ່ນ້ອງ ຫ້າໜ່ວຍ ໄກ່ຫ້າຟອງ ໄຂ່ໄກ່ຫ້າຟອງເລີຍພີ່ນ້ອງ ບໍ່ພໍກິນດອກ ເພາະວ່າຄອບຄົວມັນຫຼາຍຄົນພີ່ນ້ອງ ນ້ອງກະຫຼາຍຄົນ ແບບ ເວົ້າງ່າຍໆເນາະ ແບບບ້ານນອກບ້ານນາເຮົານະ. ກິນຕາມມີຕາມເກີດພີ່ນ້ອງ. ແຕ່ກີ້ມັນກະເລີຍຄິດຢາກກິນຕັ້ງແຕ່ນ້ອຍເລີຍແຫຼະພີ່ນ້ອງ ກະບໍ່ເຄີຍກິນ ຄິດຢາກ ກະເລີຍເຮັດກິນອີກລອງເບິ່ງ. ຜູ້ໃດທີ່ຢາກເນາະພີ່ນ້ອງເນາະ ຢາກໃຊ້ສູດແບບມາເນີກະເຮັດກິນໄດ້ພີ່ນ້ອງ ແຊບ. ຂັ້ນຕອນແລກພີ່ນ້ອງ ແລ້ວແຕ່ເຮົາມັກເນາະ ໝາກພິກກະໃສ່ໝາກພິກປົ່ນ ຫຼືວ່າບໍ່ໃສ່ກະໄດ້ ແບບເອົາໝາກພິກ ພິກຫ້າວພີ່ນ້ອງ ມາຕຳ ຕຳໃສ່ກະທຽມ ແລ້ວກະໃສ່ເກືອໜ້ອຍໜຶ່ງ ແລ້ວກະເອົາໄຂ່ ບີໆໄຂ່ ໃຫ້ມັນເປັນນ້ອຍໆ ນ້ອຍໆ ແລ້ວກະເອົາມາຕຳພີ່ນ້ອງ ຕຳໃສ່ເກືອ ແປ້ງນົວ ປາແດກພີ່ນ້ອງ ແຕ່ກະຢ່າໃສ່ຫຼາຍ ໃສ່ແບບພໍດີພໍດີພີ່ນ້ອງ ລອງເຮັດເບິ່ງເດີພີ່ນ້ອງເດີ. ຜູ້ໃດທີ່ວ່າຢາກເຮັດພີ່ນ້ອງ ກະລອງເຮັດລອງເບິ່ງເນາະ ກະແຊບ ເພິ່ນເອີ້ນວ່າແຊບ. ອີ່ມພີ່ນ້ອງເນາະ ເຄັບຄືເກົ່າພີ່ນ້ອງ ເມນູແຕ່ພໍ່ແມ່ພາກິນພີ່ນ້ອງ ມື້ນີ້ກະເລີຍກັບຍ້ອນມາເຮັດ. ຮັດກິນລອງເບິ່ງອີກຄັ້ງພີ່ນ້ອງ ແຊບຄືເກົ່າພີ່ນ້ອງ. ຜູ້ໃດທີ່ວ່າຢາກເຮັດກະລອງໄປເຮັດເບິ່ງເດີພີ່ນ້ອງເດີເນາະ. ບ່າວແນດກະເຄີຍກິນຕັ້ງແຕ່ນ້ອຍ ຕັ້ງແຕ່ພໍ່ແມ່ເພິ່ນຊວນກິນພີ່ນ້ອງ ກະເລີຍມາເຮັດກິນເອງພີ່ນ້ອງ. ພີ່ນ້ອງເອີຍ ໂອເຄພີ່ນ້ອງເອີຍ ສຳລັບຄລິບນີ້ກະຊິມີປະມານນີ້ເນາະພີ່ນ້ອງເນາະ. ກະຊິຫາໂຕຫຼັບໂຕນອນກ່ອນພີ່ນ້ອງເອີຍ ມັນດຶກແລ້ວພີ່ນ້ອງເອີຍເນາະ. ອັນນີ້ກະມື້ອື່ນກະສູ້ງານ ສູ້ວຽກສູ້ງານຄືເກົ່າພີ່ນ້ອງ. ພີ່ນ້ອງ ສຳລັບຄລິບນີ້ເນາະ ກະຊິມີປະມານນີ້ພີ່ນ້ອງ. ກະຈັ່ງໃດກະຝາກພໍ່ແມ່ພີ່ນ້ອງ FC ທີ່ຮັກແພງເບິດສູ່ຜູ້ສູ່ຄົນພີ່ນ້ອງ ເຂົ້າມາຕິດຕາມ ແລະ ຮັບຊົມ ເປັນກຳລັງໃຈໃຫ້ແດ່ເດີພີ່ນ້ອງເດີເນາະ. ຈັ່ງໃດກະຝາກກົດໄລກົດແຊໃຫ້ແດ່ພີ່ນ້ອງ ເບິ່ງຄລິບເພື່ອບໍ່ກົດຂ້າມໂຄສະນາພີ່ນ້ອງ. ເອົາ ພີ່ນ້ອງ ຂອບຄຸນຂອບຄຸນຫຼາຍໆພີ່ນ້ອງເນາະ ທີ່ເຂົ້າມາຕິດຕາມ ແລະ ຮັບຊົມພີ່ນ້ອງ. ສຳລັບຄລິບນີ້ກະຊິມີປະມານນີ້ພີ່ນ້ອງ. ສະບາຍດີພີ່ນ້ອງ ຢູ່ດີມີແຮງເບິດສູ່ຜູ້ສູ່ຄົນພີ່ນ້ອງ ລ່ຳລວຍ. ພົບພໍ້ກັນຄລິບໜ້າເນາະພີ່ນ້ອງເນາະ. ເອົາ ໂອເຄພີ່ນ້ອງ ບາຍບາຍພີ່ນ້ອງເນາະ.